ཞག་ཨ་ག་སི་ཚེས་27ནི་ཞག་ག་ཆ་ཁན་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་འདེམས་བསྐོ་སི་འདེམས་ཤོག་གུན་དང་རྩི་ཡ་མཛད་དེ་ཨིན་པིན། གླེ་རྫོང་ངི་སློབ་གྲྭ་ཁང་སོ་སོའི་བར་ལ་ལ་དྭགས་སྐུལ་ཨོ་ལིམ་པིག་གི་རྩལ་དབྱངས་སི་འགྲན་བསྡུར་སྣ་ཚོགས་ཤིག་ཆེན་ཡོད་ཁན་བོ་དང་ཕྱི་ཟླ་ཨ་ག་སི་ཚེས་28འི་ཉིན་མཛད་སྒོ་རྒྱས་པ་ཞིག་ཉམ་པོ་མཇུག་བསྡུ་བ་མཛད་ཏོག། ཕྱི་ཟླ་ཨ་ག་སི་ཚེས་30ཉིན་སྒར་ཁོ་ནི་ནང་ང་གཙོ་གཞུང་ངི་ནང་བློན་གཞོན་པ་ཀི་རན་རི་རི་ཇུ་སྐུ་མདུན་ནི་ཉིན་གཉིས་རིང་སི་འབྲོག་པའི་དགའ་སྟོན་ཞིག་གི་བཀྲ་ཤིས་འགོ་འཛུགས་མཛད་དེ་ཨིན་པིན། གཟིགས་མོ་པ་ལྷན་རྒྱས་ལ་ང་རིག་འཛིན་རྣམ་རྒྱལ་ལི་ཕྱོགས་ནེ་ཇུ་ལེ། འི་བོ་གུ་ལི་སྟན་གནས་ཚུལ་སྡེ་ཁག་གི་ཕྱོགས་ནེ་ལ་དྭགས་སི་སྐད་དི་ནང་བདུན་ཞག་གནས་ཚུལ་གཟིགས་ཤེས་ལ་ཕུལ་ལིན་ཞིག་ཏང་ཨིན། ཀ་ས་ཏ་གནས་ཚུལ་གུན་ཞིབ་གསལ་དང་ཉམ་པོ། ཕྱི་ཟླ་ཨ་ག་སི་ཚེས་27ནི་ཞག་ག་ཆ་ཁན་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་འདེམས་བསྐོ་སི་འདེམས་ཤོག་གུན་དང་རྩི་ཡ་མཛད་དེ་ཨིན་པིན། ད་ལན་ནི་འི་འདེམས་བསྐོ་སི་ནང་ང་སྡོམ་རེས་ཚོགས་པ་99འགྲན་བསྡུར་ལ་བཞེངས་ཏེ་ཨིན་པིན། ཀ་བོའི་ཁྲོད་ཨིན་ཌི་པེན་ཌེནཊ་རེས་ཚོགས་པ་23དང་བི་ཇེ་པི། པི་ཌི་པི། ཨེན་སི་དང་ཨིན་ཌི་ཡན་ནེ་ཤ་ནལ་ཀོང་རེས་གུན་ཐེས་ཏེ་ནོག། འི་འདེམས་བསྐོ་སི་འབྲུག་སྒྲ་སི་སྐོར་ལ་ང་ཞའི་འཐུས་མི་འི་སྙན་སྒྲོན་པོ། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཀོ་ནས་26འི་ཕི་ཡ་ཆ་ཁན་འདེམས་བསྐོ་སི་འབྲུག་སྒྲ་དང་ཁྱབ་བསྒྲགས་སོང་སྟེ་ཨིན་པིན། ད་ལན་ནི་འདེམས་བསྐོ་སི་འགྲན་བསྡུར་རི་ནང་ང་ཇེ་ཀེ་ནེ་ཤ་ནལ་ཀོན་ཕ་རེནས་ལ་ཀོ་ནས་10། ཨིན་ཌི་ཡན་ནེ་ཤ་ནལ་ཀོང་རེས་ལ་ཀོ་ནས་8། ཇེ་ཀེ་པི་ཌི་པི་ཡ་ཀོ་ནས་2། བི་ཇེ་པི་ཡ་ཀོ་ནས་1དང་ཨིན་ཌི་པེན་ཌེནཊ་རེས་ཚོགས་པ་ལྔ་རྒྱལ་ཁ་ཐོབ་སྟེ་ནོག། पहुंचेगा नहीं है सीधा। और दूसरी बात जो आपने कही, इस काउंसिल को आगे लेने में आप क्या रोल प्ले करेंगे? यहाँ पे सर अपने कॉन्स्टिट्यूएंसी के डेवलपमेंट के लिए आया हूँ, जो कि अभी एलएचडीसी इलेक्शन होते हुए यहाँ पे लगभग 15 साल हो चुके हैं, लेकिन हमारा जो डेवलपमेंट के जब उसमें आता है, हमारा जो ब्लॉक है सर, काम की ही मैं अपने एक्सपीरियंस के हिसाब से इसको आगे लेके चलूँगा, ज़्यादा से ज़्यादा लोगों की उम्मीदों पे उतरने की मैं कोशिश करूँगा। ཕྱི་ཟླ་ཨ་ག་སི་ཚེས་24ནེ་ཕར་ལ་རྫོང་ངི་སློབ་གྲྭ་ཁང་སོ་སོའི་བར་ལ་ལ་དྭགས་སྐུལ་ཨོ་ལིམ་པིག་གི་རྩལ་དབྱངས་སི་འགྲན་བསྡུར་སྣ་ཚོགས་ཤིག་ཆེན་ཡོད་ཁན་བོ་དང་ཕྱི་ཟླ་ཨ་ག་སི་ཚེས་28འི་ཉིན་ཨེན་ཌི་ཨེས་རྩེད་མོ་ཐང་ངི་ཀ་མཛད་སྒོ་རྒྱས་པ་ཞིག་ཉམ་པོ་མཇུག་བསྡུ་བ་མཛད་དེ་ཨིན་པིན། འི་མཇུག་བསྡུའི་མཛད་སྒོའི་སྐབས་རྒྱལ་ཁ་ཡི་ཅིབ་སེ་ཀྲེ་ཊ་རི་བི་ཝི་སུ་བ་ར་མ་ནི་ཡམ་སྐུ་མདུན་སྐུ་མགྲོན་གཙོའི་ཚུལ་ལ་བཞུགས་ཏེ་འདུག་པིན། ལ་དྭགས་སྐུལ་ཨོ་ལིམ་པིག་གི་རྟིང་མཇུག་གི་ཞག་ག་མདའ་འཕེན་དང་བང་རྒྱུག་སི་འགྲན་བསྡུར་ཞིག་གང་སོང་སྟེ་ཨིན་པིན། हौसला अफजाई करें और ये फिनिशिंग पॉइंट। མ་འོངས་པ་ན་ལ་དྭགས་སི་སློབ་ཕྲུག་ཚང་མའི་ལུས་སི་རྩལ་བོ་ལ་ཡར་རྒྱས་བཏང་ཅེས་སི་ཕི་ཡ་ཏེ་ནེ་ལ་དྭགས་སྐུལ་ཨོ་ལིམ་པིག་གི་དམིགས་ཡུལ་ཆེན་མོ་ཅིག་ཅིག། འི་ཏུས་རྒྱལ་ཁ་ཡི་དྲུང་ཡིག་ཆེན་མོ་བི་ཝི་སུ་བ་ར་མ་ནི་ཡམ་སྐུ་མདུན་ནི་གསུང་བཤད་སལ་ལིན་ཞིག་འི་ཟུག་མོལས། You know, commitment, sacrifice, a feeling for your fellow being who is next to you. I saw that little boy who fell down in the relay race. Three of them ran and then picked him up, et cetera. That is the important spirit that this. ཏེ་ན་ཙོགས་ལ་རྫོང་དཔོན་ཨབ་ནི་ལ་བ་ཟ་སྐུ་མདུན་ནི་ཁོང་རང་ངི་གསུང་བཤད་དི་ནང་ང་འི་ཟུག་མོལས། Safely say that a good benchmark has been set. The Ladakh School Olympics took place from 24th to 28th August with a grand opening ceremony. 1,950 students have taken part from all over the district, from 111 private as well as government schools. ཡང་འི་ཏུས་སྐུ་མགྲོན་གཙོས་རྩལ་དབྱངས་སི་ཁག་སོ་སོའི་ནང་ང་ཨང་དང་པོ་གཉིས་པ་དང་གསུམ་པ་བིང་ཁན་གུན་ལ་གསོལ་རས་གུན་བགོས་ཏེ་སལ་ཏེ་ཨིན་པིན། ཕྱི་ཟླ་ཨ་ག་སི་ཚེས་30ཉིན་སྒར་ཁོ་ནི་ནང་ང་གཙོ་གཞུང་ངི་ནང་བློན་གཞོན་པ་ཀི་རན་རི་རི་ཇུ་སྐུ་མདུན་ནི་ཉིན་གཉིས་རིང་སི་འབྲོག་པའི་དགའ་སྟོན་ནི་བཀྲ་ཤིས་འགོ་འཛུགས་མཛད་དེ་ཨིན་པིན། འི་དགའ་སྟོན་བོ་གླེ་དང་ཀར་གིལ་རྫོང་ངི་བྱ་མ་དང་སྒར་ཁོན་ཡུལ་ལྗོངས་སི་ནང་ང་རང་སྐྱོང་ཚོགས་པ་དང་གླེ་དང་ཀར་གིལ་རྫོང་གཉིས་ཀའི་གཞུང་ཚིར་པའི་ཕྱོགས་ནེ་འབྲོག་པའི་ཤེས་རིག་དར་ཁྱབ་ཅོ་ཅེས་སི་དམིགས་གཞི་ཉམ་པོ་གྲ་སྒྲིག་མཛད་དེ་ནོག། ཡང་འི་དགའ་སྟོན་ནི་སྐབས་སྐུ་མགྲོན་ཁག་ཅན་གུན་ནི་ཁྲོད་ཨེམ་པི་ཐུབ་བསྟན་ཚེ་དབང་། རང་སྐྱོང་ཚོགས་པའི་སྡེ་དཔོན་རྡོ་རྗེ་དངོས་གྲུབ། རྫོང་དཔོན་ཨབ་ནི་ལ་བ་ཟ། ཀར་གིལ་ལི་རྫོང་དཔོན་བི་ཀཱས་ཀུན་ཌལ། ཨེས་ཨེས་པི་གླེ་སར་གུན་ཤུག་ལ་དང་ཨེས་ཨེས་པི་ཀར་གིལ་ཌོག་ཊར་བི་ནོད་ཀུ་མར་ཐེས་ཏེ་གཞུང་ངི་དཔོན་པོ་མང་པོ་བཞུགས་ཏེ་འདུག་པིན། འི་ཏུས་སྐུ་མགྲོན་གཙོས་གསུང་བཤད་སལ་ལིན་ཞིག་འི་ཟུག་མོལས། होगा। कोई कोई तो बॉम्बे फिल्म इंडस्ट्री में नाच गान करता है, उसको देख करके हमारा जो जवान जवान युवा है वो पागल हो जाता है बॉम्बे कल्चर को देख करके। हमको मालूम है बॉम्बे का हीरो हीरोइन सब हम लोग के पास आता है, मिलने के लिए आता है। वो ऐसे नहीं है जो आप फिल्म में देखता है, ये ये आप याद रखिए, मेहनत करके प्रोड्यूसर, डायरेक्टर बना बना के, लिख करके, कहानी बना करके, वो एक मार्केटिंग बिजनेस है, फिल्म बनाता है, वो हकीकत नहीं है। फिल्म दुनिया को देख करके कोई विचलित होने का, कोई उसमें पागल होने का कोई आवश्यकता नहीं है। फिल्म देखना है तो देखिए, एंजॉय कीजिए, लेकिन वो फिल्म देख करके उसका जैसे हमको भी एक्टिंग करना है, वैसे रहना है, वैसे खाना है, ये मत कीजिए। क्योंकि वो फिल्म जो दुनिया है, वो हो गया नकली दुनिया। और ये जो culture Aryan festival कर रहा है, ये है असली दुनिया, ये है हमारा पहचान और ये है हमारा वजूद। इसीलिए तो आपको, आप जिस नाम से आपको पुकारते हैं, आपका भाषा, आपका नाम, आपको चाहे ब्रोकपा बोलो, ड्रोकपा बोलो, आपको, आप किसी भी दा, आपका किसी भी नाम से आपका होता है, आप लोगों का पहचान आपका भाषा है, आपका कल्चर है। एक यूनिक है। यूनिक कहने का बहुत सा कारण है, जो आज हमारे बहन ने जो हम लोगों को बता रही थी कुछ बैकग्राउंड, यहाँ के इस इलाका के कल्चर के बारे में, आपका बैकग्राउंड हिस्ट्री के बारे में ये बहन बता रही थी। तो उसमें बताया गया कि आप लोग का माइग्रेशनल जो कहाँ से आया, कैसे आया, यहाँ कैसे बसे हैं और आप आज इस रूप में कैसे पहुँचे। ཡང་ཏེ་ན་ཙོགས་ལ་འི་དགའ་སྟོན་ནི་སྐོར་ལ་ཤད་ད་མཛད་དེན་ཅིག་ཨལ་ཀྲོའི་ཁྲི་པ་སྐུ་ཞབས་ཚེ་བརྟན་དབང་ཕྱུག་གིས་འི་ཟུག་མོལས། ཁཱས་ཀར་ཤམ་ཝེ་ལི་སའིཌ་ན་ཁཱས་ཀར་ད་ཧ་ནུ་སའིཌ་པེ་ན་པྲོ་མོ་ཤན་ནི་ཕི་ཡ་མ་རྒྱལ་ལ་སྐྱོད་ཅེས་ཟུག་སམ་རག་ལེ། ཀ་ས། ཡང་སྤེ་གོ་ནི་ཕི་ཡ་མེན་ད་ཨལ་ཀྲོའི་ང་ཞ་ཨེ་སེ་སའི་ལེནཊ་སཔོར་ཊར་ཏུ་ཞུ་ན་ཅི་ཞུ་ན་ང་ཏང་འི་རུ་རལ་ཌེ་ཝེ་ལོབ་མེནཊ་ཁོང་ནི་ཟུང་འབྲེལ་ལ་བཞག་སྟེ་ནོག་ལེ། ང་ཡི་ངན་ན་ཕར་ལ་འི་ཨ་ཟུག་ཕེསི་ཊི་ཝལ་ལི་ཕི་ཡ་མ་ཧྲན་ཏེ་རྒྱབ་ནེ་ཁོང་ཡ་སཔོརཊ་ཅོས་ཏེ་ལེ། ཏེ་ནེ་ཁཱས་ཀར་ང་ཞ་རང་ལ་ད་ནི་ཀ་ང་ཞ་རང་ཨེ་སོ་སི་ཨེ་ཤན་ནི་ལ་ད་ནི་ཀ་ང་ཞའི་པྲོ་མོ་ཤན་ནང་ཨིན་ད་ཊེམ་ཉུང་ཅིག་མ་ནེ་མ་ཐོབ། ཨིན་ན་ང་ཞའི་ཊེམ་ཏུས་ཉུང་བེ་ན་ཙམ་ཞིག་ཉན་ན་ང་ཏང་འི་ཕེསི་ཊི་ཝལ་པྲོ་མོཊ་ཅོ་སེ་ང་ཞའི་ཀོ་ཤིཤ་ཅོ་ཨིན་ཡོད་ལེ། འི་གཞུང་ང་མཚམས་ཤིག། Ladakh Oxygen Plant ཨེ་པྲའི་ཝེཊ་ཧོས་པི་ཊལ། ཧོ་ཊེལ། ཊྲེ་ཝེལ་ཨེ་ཇེན་སི། སྐོར་གཡེང་པ་དང་གཞན་ཨོག་སི་ཇན་ནི་དགོས་འཛོམས་ཡོད་མཁན་ནི་ནད་པ་གུན་ལ་རང་རང་དགོས་འཛོམས་ནང་བཞིན་ཨོག་སི་ཇན་སྤུས་དག་པོ་སལ་ལིན་ཞིག་དང་ཨིན་ནོག། སུ་ཞིག་ག་ཨོག་སི་ཇན་ནི་དགོས་འཛོམས་ཡོད་ན་ང་ཞ་ཡང་ན་ལ་དྭགས་ཨོག་སི་ཇན་པི་ལེནཊ་ནང་མཉམ་པོ་འབྲེལ་མཛད་ཡང་སྤུས་དག་པོའི་ཨོག་སི་ཇན་ནམ་ས་མཛད་དེ་རང་རང་ཁམས་ལས་ཕྲངས་པོ་བོར་ར་མཛད། གཙོ་གཞུང་ངི་སོ་ནམ་མི་སྐོར་རི་བློན་པོ་པར་ཅོ་ཏམ་རུ་པ་ལ་སྐུ་མདུན་ནི་ཁོང་རང་ངི་ལས་གཟིགས་སྐོར་རི་སྐབས་ཨ་ག་སི་ཚེས་26་གི་ཞག་ག་ཀའུན་སིལ་སེཀ་རེ་ཊ་རི་ནང་ང་PMKSY དང་གཙོ་གཞུང་ངི་གཞན་འཆར་གཞི་གུན་དང་འབྲེལ་ཏེ་རང་སྐྱོང་ཚོགས་པ་དང་སོ་ནམ་ལས་ཁུངས་གུན་ནི་བསྐྱར་ཞིབ་ཚོགས་པའི་འབོད་ད་མཛད་དོག། ཡང་འི་ཚོགས་པའི་སྐབས་སྡེ་དཔོན་རྡོ་རྗེ་དངོས་གྲུབ། MP ཐུབ་བསྟན་ཚེ་དབང་དང་འཛིན་སྐྱོང་ཚེ་རིང་དབང་འདུས་གུན་ནིས་རྒྱ་གར་གཞུང་ངི་ཕྱོགས་ནེ་PMKSY འཆར་གཞིའི་ནང་ལོགས་ག་གླེ་རྫོང་ངི་ཕི་ཡ་སྒོར་བྱེ་བ་564ཡ་གནང་བ་སལ་ཏེ་སྟིང་ནེ་འི་པེ་ནེ་བོ་དག་ས་ཚུག་པ་མ་ལྷོད་མཁན་ནི་སྐོར་དང་གསེར་རྟ་ལུ་ལི་ལས་འཆར་རི་ཕི་ཡ་སྒོར་བྱེ་བ་536ག་ཅི་མགྱོགས་གནང་བ་སལ་ཅེས་སི་ཕི་ཡ་ཞུ་བ་ཕུལ་ཅེས་གུན་ཐེས་ཏེ་གཞན་དོན་རྩ་སྣ་ཚོགས་ཤིག་མདུན་ལ་བོར་ར་མཛད་དོག། ཡང་བློན་པོ་སྐུ་མདུན་ནིས་འི་དཀའ་ལས་དོན་རྩ་གུན་ལ་བདེ་མོ་བཅོས་ཏེ་གསན་ན་མཛད་དོག། ཏེ་ན་ཙོགས་ལ་ཚོགས་པའི་སྐབས་རྫོང་དཔོན་དང་འབྲེལ་ཡོད་ལས་ཁུངས་སི་དཔོན་པོ་གུན་ཁག་ཐུགས་ས་མཛད་དོག། ལ་དྭགས་ནང་ཚོགས་སི་གྲ་སྒྲིག་མཉམ་པོ་མདང་ཨ་ག་སི་ཚེས་27ནི་ཉིན་NDS དྲན་རྟེན་ནི་ཀ་ལོ་གཞུང་ན་ཙོགས་ལ་སྤྱི་ལོ་1989 ལོའ་ལ་དྭགས་ལ་ཡུལ་གྲུའི་དོན་ལ་རང་སྲོག་སལ་མཁན་དཔའ་བོ་སང་དཀར་པ་ངག་དབང་རིན་ཆེན། དུར་བུག་པ་ཚེ་རིང་སྟོབས་ལྡན་དང་ས་བུ་པ་ཚེ་དབང་རྡོ་རྗེ་གུན་ནི་དྲན་གསོའི་ཞག་རྩི་ཡ་མཛད་དེ་ཨིན་པིན། ཡང་འི་སྐབས་རང་སྲོག་སལ་མཁན་དཔའ་བོ་གུན་ལ་དད་གུས་ཞུ་ཅེས་སི་ཕི་ཡ་ཆོས་དང་སྲིད་དི་འགོ་སྐྱོང་གུན་དང་སྐུ་གཤེགས་དཔའ་བོ་གུན་ནི་ནང་མི་གུན་ཐེས་ཏེ་སློབ་གྲྭ་ཁང་སོ་སོའི་སློབ་ཕྲུག་གུན་དང་མི་མང་མང་པོ་ཞལ་འཛོམས་སྐྱོད་དེ་འདུག་པིན། ཏེ་ན་ཙོགས་ལ་འི་དུས་སྤྱི་ལོ་1981 ལོའ་ST མདོ་དོན་མཛད་དེ་ཞིག་རང་སྲོག་སལ་མཁན་ལི་ཀིར་པ་རྒན་བློ་བཟང་བརྩོན་འགྲུས། ས་སྤོལ་པ་བཀྲ་ཤིས་དབང་ཕྱུག་གུན་ལའང་དད་གུས་ཆེན་མོ་ཞུས་ཏོག། ཡང་ཁོང་གུན་ནི་རྩིས་པའི་ནང་ང་གླེ་ཁྲོམ་སི་ཚོང་ཁང་གུན་ཉིན་ཕེད་དི་ཕི་ཡ་བཅུག་སྟེ་བོར་ཏེ་ཨིན་པིན། ཏེ་ན་ཙོགས་ལ་ལ་དྭགས་སི་འགོ་སྐྱོང་གུན་ནིས་འི་དཔའ་བོ་གུན་ནི་སྐུ་དྲིན་དྲན་ནི་ཞིག་སྲིད་བྱུས་སི་སྡེ་སོ་སོའ་བརྟེན་མཁན་གུན་ནི་ལྟ་བ་སོ་སོ་ཡོད་ནའང་ཡུལ་གྲུའི་དོན་རྩའི་ཕི་ཡ་གཅིག་ཨིན་མཁན་གསལ་པོ་མཛད་དོག། ཤིང་ཏོག་ལས་ཁུངས་དང་སོ་ནམ་ལས་ཁུངས་གཉིས་ཀའི་ཟུང་འབྲེལ་ལ་མདང་ཞག་གཉིས་སི་སྔོན་ལ་ཤིང་ཏོག་དང་ཚོད་མའི་འགྲེམས་སྟོན་ཞིག་གྲ་སྒྲིག་མཛད་དོག། འི་འགྲེམས་སྟོན་ནི་འགོ་འཛུགས་རྟེན་འབྲེལ་རང་སྐྱོང་ཚོགས་པའི་སྡེ་དཔོན་སྐུ་ཞབས་རྡོ་རྗེ་དངོས་གྲུབ་སྐུ་མདུན་ནི་མཛད་ཏོག། ཡང་འི་དུས་སོ་ནམ་མི་སྐོར་རི་འཛིན་སྐྱོང་ཚེ་རིང་དབང་འདུས་སྐུ་མདུན་ནང་ཁག་ཐུགས་ས་མཛད་ཏོག། འི་འགྲེམས་སྟོན་པོ་གྲ་སྒྲིག་མཛད་ཅེས་སི་དམིགས་གཞི་གཙོ་རྟེན་གཞི་ཡར་རྒྱས་གནང་བའི་ནང་བོར་ཏེ་ཞིང་བད་པ་གུན་ལ་ས་ཞིང་བད་གེད་མང་ང་ཅོ་ཅེས་ལ་སྤོབས་པ་སལ་ཅེས་པོ་ཨིན་ནོག། ཡང་འི་སྐབས་སྒམ་ཡུལ་སོ་སོའི་ནང་ང་ཐོན་སྐྱེད་ཅོ་ཁན་ཁ་ཟས་ཚོད་མ་མེ་ཏོག་སྣ་མི་སྣ་ཚང་གུན་དང་ཞིང་བད་པའི་ལག་ཆ་སྣ་ཚོགས་ཤིག་གཟིགས་ར་ཕུལ་ཏོག། ངས་ཚང་མ་འདི་ག་ཕེབས་ཅེས་ལ་བཀྲ་ཤིས་བདེ་ལེགས་ཞུ། དག་སང་བཀྲ་ཤིས་ཚེ་ཙམ་ཅིཕ་ཨེག་རི་ཀལ་ཅར་ཨོ་ཕི་སར་སྐུ་མདུན་ནས་ཞིབ་གསལ་བཅོས་ཏེ་ཁོང་ངི་ཅི་ཅི་ཕྱག་ལས་མཛད་ཟེར་མཁན་པོ་མོལ་ལ་མཛད། དེ་སང་ལགས་པ་ཉེ་རང་ཚང་མས་བྱས་ཉིན་དག་ས་རེ་རེ་རེ་ད་མི་མང་ཚང་མས་ཅི་འབད་བརྩོན་མཛད་ཏོག་ཅི་གྲུབ་འབྲས་རེ་བིང་སོག། སྔན་མེད་ཚུལ་དང་དེ་རིང་ཚུལ་ལ་ཙམ་འགྱུར་བྱ་རེ་ཡོང་སོག་ཡར་རྒྱས་སོང་ཏོག། ང་རིག་མ་ཤུར་ཅོད་པིན། དག་ས་དེ་སྟིང་ནེ་ཅི་ཡོང་འདུག་ཅོ་ང་ཏང་ཨར་བི་ན་སྐར་ཟ་ནེ་ཨི་ཙོང་ང་ཏང་ཙོང་མོ་ཙོང་དཀར་པོ་ཆ་ཅིག་ཨར་བི་དེ་འོ་ནེ་ཟེར་འདུག། ཡུ་ཊེ་བལ་ཝེ་རའི་ཊི་ཨེ་ཛ་ཌེ་ཛར་ཙོགས་ལ་དེ་ན་ཊེསཊ་པོ་ཞིམ་པོ་མི་རག་ཚན་ཏེ་ཡོང་རག་སྟེ་ཁོང་ནེ་དེ་འོ་མང་པོ་ཁྱེར་ར་མ་ཟ་དེ་ན་ཅིག་ཞིག་རི་ཇེག་ཤན་ཡོང་། དེ་ནེ་ངའི་ཌི་པཱརޓ་མེན་ཊ་ནེ། ཕྱི་ཟླ་ཨ་ག་སི་ཚེས་28འི་ཉིན་ཞིང་གཤེགས་སྐྱབས་རྗེ་གླང་ཚང་རིན་པོ་ཆེ་མཆོག་གི་སྐུ་གདུང་མེ་ཡ་ཕུལ་ཏེ་ཨིན་པིན། ཡང་འི་དུས་ཞིང་གཤེགས་རིན་པོ་ཆེ་མཆོག་གི་སྐུ་གདུང་ང་རྟིང་མཇུག་གི་གདན་སྐྱལ་ཞུ་ཅེས་དང་སྨོན་ལམ་སྒྲུབ་པ་མཛད་ཅེས་སི་ཕི་ཡ་སྐྱབས་རྗེ་རིན་པོ་ཆེ་ལྷན་རྒྱས་གཙོས་པའི་འཕགས་པའི་དགེ་འདུན་གྲངས་མང་ཞིག་བཞུགས་ཏེ་འདུག་པིན། ཡང་དེ་ན་ཙོགས་ལ་ཞིང་གཤེགས་རིན་པོ་ཆེ་མཆོག་ག་དད་གུས་ཞུ་ཅེས་སི་ཕི་ཡ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྡོ་རྗེ་དངོས་གྲུབ་ཨེམ་པི་ཐུབ་བསྟན་ཚེ་དབང་སྐུ་མདུན་དང་གཞན་སྒོ་སྐྱོང་གུན་ཐེས་ཏེ་མི་མང་མང་པོས་ཞལ་འཛོམས་སྐྱོད་དོག། ཕྱི་ཟླ་ཨ་ག་སི་ཚེས་29འི་ཉིན་ལམ་སྒྲོན་སློབ་གྲྭ་གླེ་ནང་ང་སི་ལང་ལམ་སྒྲོན་རྩལ་དབྱངས་རྩེ་སང་ལམ་སྒྲོན་ནི་བརྗོད་གཞི་ཀ་ལོ་འཁོར་རི་རྩལ་དབྱངས་ཚོགས་འདུ་ཚོགས་ས་མཛད་དོག། ཡང་འི་དུས་རྩལ་དབྱངས་སི་ཁག་སོ་སོའི་ནང་ང་རྩལ་ཅན་དང་གོ་ཆོད་རྩལ་པ་གུན་དང་སྐུ་མགྲོན་པ་གྲངས་མང་ཞིག་ཁག་ཐུགས་ས་མཛད་དོག། ཡང་དེ་ན་ཙོགས་ལ་འི་དུས་སྐུ་མགྲོན་པ་གུན་ནི་ཕྱག་ནེ་ལམ་སྒྲོན་སྤོརཊ་ཨེ་ཀ་ཌེ་མི་ཡང་ན་རྩལ་དབྱངས་སི་སྡེ་ཁག་ཞིག་གི་འགོ་འཛུགས་རྟེན་འབྲེལ་མཛད་དོག། ཡང་འི་སྐབས་ལམ་སྒྲོན་སློབ་གྲྭའི་སློབ་སྤྱི་ཌོག་ཊར་བསྟན་འཛིན་ཟླ་བ་ཁོང་རང་ངི་གསུང་བཤད་དི་ནང་ང་འི་ཟུག་མོལས། Have a better day. And similarly, when you are winning championships, when you are winning trophies and gold medal, and you should not be so proud and so complacent. Rather, you should work hard and you should not be arrogant, so that in the days to come, you will win better championship. So, at Lamdon, and to create an enabling environment for sports, for overall development of the students, we are going to inaugurate Lamdon Sports Academy. ཡང་དེ་ན་ཙོགས་ལ་རྟིང་མཇུག་པའི་ཀ་ལམ་སྒྲོན་ནི་རྒྱང་ཐག་རིང་མོའི་བང་བསྡུར་རི་ནང་ང་རྒྱལ་ཁ་ཐོབ་མཁན་སློབ་ཕྲུག་གུན་ལ་གསོལ་རས་གུན་བགོས་ཏེ་སལ་ཏོག། ནང་ཚོགས་བཀའ་སྒྲིག་ཚོགས་ཆུང་ངི་གྲ་སྒྲིག་མཉམ་པོ་ཕྱི་ཟླ་ཨ་ག་སི་ཚེས་31ཉིན་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་མགོན་པོ་ཀླུ་སྒྲུབ་ཚོགས་ཁང་ངི་ནང་ང་རང་སྐད་བོ་ཊི་གནད་དོན་དང་འབྲེལ་ཏེ་མཁས་དབང་གུན་ནི་བར་ལ་གྲོས་བསྡུར་རྒྱས་པ་ཞིག་སོང་ཏོག། ཅི་ཅི་ང་ཏང་གོ་མེན་གཞུང་ཡིན་འདུག་ཡ་རྒྱལ་ཁབ་གཞུང་ཡིན་ཚིར་ཀ་ཞིག་ཡིན་ནང་ཀུ་ང་ཏང་ལེབ་བ་ནོག། ཡིན་ནང་ངས་བསམ་མེད་ན་ང་སྟིང་མེད་པ་ང་ཏང་ཨི་འོ་ང་ཏང་ཨེཊ་ཤེ་ཌུལ་ཡིན་ན་ཤོང་ཅེས་ཡིན་ནོག། སི་ཀྲིབ་པོ་ཡོད་ན་དེ་རིང་བུ་དི་ན་ཡོད་དེ་ནོག། དེ་བུ་དི་ན་གལ་ཏེ་སྦྱོང་བརྡར་རྣམས་ཏེ་ཡོན་ཏན་རྒྱལ་ལ་གྱུར་ན་རྒྱལ་ལ་སང་རྒྱལ་ལ་ཨམ་ཆི་མཁས་པ་གྱུར་ཤེས་སི་སྐབས་ཡོད་དེ་ནོག། དེ་བས་ན་ཅང་ཁག་ཅན་མེན་ཀ་ཀི་གོ་ནང་པ་ཡོང་ངོ་ཤེས་ཤིག་མུས་ལིམ་ཅིག་ཡིན་འགྲོ་ཁྲི་ཆན་ཅིག་ཡིན་འགྲོ་ཧིན་དུ་ཞིག་སུ་ཞིག་ཡིན་ན་ཡིན་ན་ཡོན་ཏན་ལྡན་ཏེ་དེ་ནས་ཕན་ཐོགས་ནན་ཅེས་སི་སྐབས་ཐོབ་པ་ནས་ཕར་ལ། དེ་ནས་དེ་བས་བཀའ་སློབ་མང་པོ་ཞིག་ནས་ཕར་ལ་ང་ཏང་ཚང་མས་གྲོས་བསྡུར་མཛད་དེན་གྲོས་གླེང་མཛད་དེན། དེ་ནས་ཚང་མ་གཅིག་ནས་གཅིག་ཉེ་རང་གཅིག་རོགས་གཉིས་རོགས་མཛད་དེ། དེ་ནས་དེ་རིང་ག་ཟུག་གནས་སྟངས་ཤིག་ག་སླེབས་སེ་ཡོད་ནང་། དེ་ནས་དེ་བ་ཏང་བུད་ཀ་ནི་མཁས་དབང་ངོ་ནི་བཀའ་དྲིན་ལ། གནས་ཚུལ་ཁག་ཅིག་གུན་ཡང་ལན་ཅིག། ཕྱི་ཟླ་ཨ་ག་སི་ཚེས་27ནི་ཞག་ག་ཆ་མཁན་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་འདེམས་བསྐོ་སི་འདེམས་ཤོག་གུན་མདང་རྩི་ཡ་མཛད་དེ་ཨིན་པིན། གླེ་རྫོང་ངི་སློབ་གྲྭ་ཁང་སོ་སོའི་བར་ལ་ལ་དྭགས་སྐུལ་ཨོ་ལིམ་པིག་གི་རྩལ་དབྱངས་སི་འགྲན་བསྡུར་སྣ་ཚོགས་ཤིག་ཆེན་ཡོད་མཁན་པོ་མདང་ཕྱི་ཟླ་ཨ་ག་སི་ཚེས་28འི་ཉིན་མཛད་སྒོ་རྒྱས་པ་ཞིག་མཉམ་པོ་མཇུག་བསྡུ་བ་མཛད་ཏོག། ཕྱི་ཟླ་ཨ་ག་སི་ཚེས་30ཉིན་སྒར་ཁོ་ནི་ནང་ང་གཙོ་གཞུང་ངི་ནང་བློན་གཞོན་པ་ཀི་རན་རི་རི་ཇུ་སྐུ་མདུན་ནི་ཉིན་གཉིས་རིང་སི་འབྲོག་པའི་དགའ་སྟོན་ཞིག་གི་བཀྲ་ཤིས་འགོ་འཛུགས་མཛད་དེ་ཨིན་པིན། ཀ་ས་ད་གནས་ཚུལ་ཏོན་རྟིང་མ་བདུན་ཞག་གི་ནང་ཡང་གནས་ཚུལ་ཅིག་ཁུར་ཏེ་མཇལ་ཨིན། ཇུ་ལེ།